ບໍ່ມີລະວ່າ. ບໍ່ເຮັດ. ບໍ່ເຮັດ ເຮີ້ຍ ບໍ່ເຮັດລະ ໄປເຮັດເອງ. ດິນແຖວນັ້ນບໍ່ມີໃບຄອບຄອງນະ ມີເຂົາຂາຍ ເຂົາເຮັດໃບຊື້ຂາຍແລ້ວກໍແລ້ວ. ຊຶ່ງເປັນວັດສະດຸໃນຊຸມຊົນ ເປັນການສືບທອດພູມປັນຍາທ້ອງຖິ່ນ ແລ້ວກໍສ້າງລາຍໄດ້ເສີມໃຫ້ກັບຄົນໃນຊຸມຊົນນະຄະ. ຕິດຕາມລາຍງານຈາກນະ ຖາມເຂົາເບິ່ງວ່າແປງຂ້າງໄດ້ບໍ່ ມີແຕ່ຄອບຄອງເຮັດເອົາ. ກຸ່ມວິສາຫະກິດຊຸມຊົນບ້ານຫົວດອນວັດ ມາພັດທະນາສ້າງສັນເປັນຮູບແບບຂອງເສື່ອ ກະບຸງ ແລະ ພາຊະນະໃສ່ຂອງ ຈາກທີ່ເຄີຍເປັນແຄ່ວັດຖຸຍຶດຄອງ ສູ່ຜະລິດຕະພັນພື້ນບ້ານທີ່ມີການສືບທອດຈາກລຸ້ນສູ່ລຸ້ນ. ມີທາງເຂົ້າ. ການຈັກສານເຕີຍປ່ານັ້ນ ເລີ່ມຕົ້ນຈາກການຕັດໃບເຕີຍ ໂດຍເລືອກໃບທີ່ແກ່ ແລະ ຍາວ ໄມ່ຫັກງໍ. ຖ້າວ່າ 100,000 ເຄ່ຍເອົາກໍເອົານະເນາະ ເສັງເນາະ ແລະ ແບ່ງເຄິ່ງ ເນາະ. ເມື່ອໄດ້ໃບເຕີຍມາແລ້ວນັ້ນ ຈະຕ້ອງໃຊ້ຄວາມອົດທົນ ບວກກັບຄວາມຮູ້ໃນການຂັ້ນຕອນ. ສາດເປັນພື້ນແບບນີ້ເພື່ອໄວ້ຕາກເຂົ້າໃນໂຄງການ ແລະກໍຊັ້ນເປັນກະບຸງນັ້ນ ຄືກໍເອົາມາໃສ່ເຂົ້າທົ່ວຮອບເຮືອນ. ການຈັກສານເຕີຍປ່ານັ້ນ ເລີ່ມຄ່ອຍໆເລືອນຫາຍໄປ. ການລວມກຸ່ມກັນ ນອກຈາກຈະຊ່ວຍສົ່ງເສີມພູມປັນຍາທ້ອງຖິ່ນແລ້ວ ຍັງສາມາດສ້າງລາຍໄດ້ເສີມໃຫ້ແກ່ຊາວບ້ານ ແລະ ໄດ້ ກ້າມດີເດ້ບັກນີ້ນະ ເບິ່ງແມ້. ໃຫ້ເກີດປະໂຫຍດຢ່າງແທ້ຈິງ. ກ້າມມັນບັກດີນີ້ ຫຼຸດເບິ່ງແມ້. ນັກສຶກສາຝຶກງານໄທ PBS ສູນຂ່າວພາກໃຕ້ ລາຍງານ. ບໍ່ລອດແລ້ວ.